କରମୁ ବାବୁ। ଆମର ପୋଷଣ ଖାଦ୍ୟ ବାବଦରେ ଆମେ ପ୍ରୋଗ୍ରାମ ଆରମ୍ଭ କରିବା। ଆ ଶୁଣ ହେ ସୁଜନ ଜନ, ଯେ ଖାଦ୍ୟ ଖାଇବା ପୋଷଣ ହୋଇବାଟି ଶକ୍ତିବାନ, ହୋଇବାଟି ବଳବାନ। ଶୁଣ ହେ ସୁଜନ, ଖାଦ୍ୟ ଖାଇବା ପୋଷଣ ହୋଇବାଟି ଶକ୍ତିବାନ, ହୋଇବାଟି ବଳବାନ। ଶୁଣ ହେ ସୁଜନ ଜନ, ଯେ ଖାଦ୍ୟ ଖାଇବା ପୋଷଣ ହୋଇବାଟି ଶକ୍ତିବାନ, ହୋଇବାଟି ବଳବାନ। ଶୁଣ ହେ ସୁଜନ, ଖାଦ୍ୟ ଖାଇବା ପୋଷଣ ହୋଇବାଟି ଶକ୍ତିବାନ, ହୋଇବାଟି ବଳବାନ। ସୁସ୍ଥ ରହିବ ଆମ୍ଭର ଜୀବନ ଘରେ ଘରେଣ, ଘରେ ଘରେଣ। ବାଡ଼ି ବଗିଚା ଲଗାଇ ପୁଣ ଖାଦ୍ୟ ପୋଷଣ। କରମୁ ବାବୁ। ଆଜ୍ଞା। ପୋଷଣ ଖାଦ୍ୟ କହିଲେ, ହଁ। ଏଟା ହଉଛେ ଭିଟାମିନ୍ ଜାତୀୟ ଖାଦ୍ୟ। ଆଜ୍ଞା। ଆମର ଭିଟାମିନ୍ ଜାତୀୟ ଖାଦ୍ୟ, ହଁ। ବାଡ଼ି ବଗିଚାରେ ଉତ୍ପନ୍ନ କରିକିରି, ଆଚ୍ଛା, ଆଚ୍ଛା। ଆମେ ଯଦି ଖାଇମା, ହଁ। ଆମର ଦେହ ସୁସ୍ଥ ରହିକିରି ଘରେ ଆମେ ଆରାମସେ ରହିମା। ଆଚ୍ଛା, ଆଚ୍ଛା। ଏଟା ହଉଛେ ପୋଷଣ ଖାଦ୍ୟ। ହଁ, ଆଜ୍ଞା। ଆଚ୍ଛା, ପୋଷଣ ଖାଦ୍ୟ ଆଉ କଣ ଅଛି? ଆଉ ଅଛି, ଆଜ୍ଞା। ଏଟା ଟିକେ ବାବୁ ମିକ୍ସଚର ସ୍ତରରେ ଟିକେ ହେବା। ଏ ସବୁଜ ପନିପରିବା, ଶାଗ ସଙ୍ଗେ ଡାଲି ଥିବ ହୋ, ଶାଗ ସଙ୍ଗେ ଡାଲି ଥିବ। ଶାଗ ସଙ୍ଗେ ଡାଲି ଥିବ। ଶାଗ ସଙ୍ଗେ ଡାଲି ଥିବ। ସବୁଜ ପନିପରିବା, ଶାଗ ସଙ୍ଗେ ଡାଲି ଥିବ ହୋ, ଶାଗ ସଙ୍ଗେ ଡାଲି ଥିବ। ଶାଗ ସଙ୍ଗେ ଡାଲି ଥିବ। ଶାଗ ସଙ୍ଗେ ଡାଲି ଥିବ। କରମୁ ବାବୁ। ଆଜ୍ଞା। ଆମର ସବୁଜ ପନିପରିବା, ହଁ। ଶାଗ ଡାଲି ହଉଛେ ମୁଖ୍ୟ ଖାଦ୍ୟ। ଆଚ୍ଛା, ଆଚ୍ଛା। ଆଉ ତାର ଭିତରେ ଆମର ପନିପରିବା ଅଛେ। ଆଚ୍ଛା। ଝୁଡ଼ଙ୍ଗ, ବିମ୍, ହଁ। ପୁଟଳ, ହଁ। ଗାଜର ଇତ୍ୟାଦି ପନିପରିବା ଜିନିଷ। ଆଜ୍ଞା, ଆଜ୍ଞା। ଆଉ ଆମର ଅଣ୍ଡା, ମାଛ, ମାଂସ ଆଡ଼କୁ ଟିକେ ଯିମା। ଆଜ୍ଞା, ଆଜ୍ଞା। ଚୁନା ମାଛକୁ ଭାଜିଣ ଖାଇବ। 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 ଆର୍ ଅଣ୍ଡା ଖାଇବ, ସେ ଅଣ୍ଡା ଖାଇବ। ଅଣ୍ଡା ଖାଇବ, ସେ ଗୋ ଅଣ୍ଡା ଖାଇବ। ଆ ପୋଷଣ ଖାଦ୍ୟ ହୋଇବ ହୋ, ପୋଷଣ ଖାଦ୍ୟ ହୋଇବ, ପୋଷଣ ଖାଦ୍ୟ ହୋଇବ। ପୋଷଣ ଖାଦ୍ୟ ହୋଇବ। ଆ ମନେ ରଖିଥିବ ସର୍ବ ହୋ, ମନେ ରଖିଥିବ ସର୍ବ। ମନେ ରଖିଥିବ ସର୍ବ। ମନେ ରଖିଥିବ ସର୍ବ। କରମୁ ବାବୁ। ଆଜ୍ଞା। ଚୁନା ମାଛ ବଏଲେ ଝୁରି ମାଛ। ଆଜ୍ଞା, ମୁଇଁ ସେ ଏଡ଼େ ଏଡ଼େ ମାଛ କାଁ ବୋଲତି, ଏଡ଼େ ଏଡ଼େ ପିସ୍। ନାଇଁ, ନାଇଁ, ଝୁରି ମାଛକେ ଟିକେ ଭାଜିକିରି ଖାଇଲେ ଇଟା ଭିଟାମିନ୍ ହେସି। ଆର୍ ବଡ଼ଟା ଖାଇଲେ? ଆର୍ ଅଣ୍ଡା ଯଦି ଦେଶୀ ଅଣ୍ଡା ଖାଇମା, ଇଟା ବେଶୀ ଭିଟାମିନ୍ ହେସି। ଆଜ୍ଞା। ଇଟା ହଉଛେ ଗୁଟେ ପୋଷଣ ଖାଦ୍ୟ। ହଁ। ପୋଷଣ ଖାଦ୍ୟ ତ ଟିକେ ଆମେ କହିଦେନା। କହିଦେନା। କାଣା ଖାଇଲେ ଆମେ ଦୁକାନ ବଜାରରୁ, ମାର୍କେଟରୁ ଆମର ଦିହ ଖରାପ ହେସି, ରୋଗ ବେମାର ହେସି, ସେଟା ଟିକେ କହିମା। କହିମା ଆଜ୍ଞା, କହ। ଆମର ମାର୍କେଟ ମାନକେ ଯେନ୍ଟା ଏବେ ବିକ୍ରି ହଉଛେ ଦୁକାନ ମାନକେ, ଇଟା ଟିକେ କହିମା। ଆଜ୍ଞା। ଆଜ୍ଞା, ସିଙ୍ଗିଡ଼ା ବରା ଯେ ଖାଇବ ନାହିଁ। ସିଙ୍ଗିଡ଼ା ବରା ଯେ ଖାଇବ ନାହିଁ। ଆଜ୍ଞା, ସିଙ୍ଗିଡ଼ା ବରା ଯେ ଖାଇବ ନାହିଁ। ଆଜ୍ଞା। ଏ ମା, ସିଙ୍ଗଡ଼ା ବରା ତମେ ମନା କରଲା, ଆମର ଛୁଆଟା କେନ୍ତା କରବା ଗୋ? କେନ୍ତା କରବା? ଏ ବୁଆ, ତୁମେ ଛୁଆଟାକେ ସିଙ୍ଗଡ଼ା ବରା ଦେଲେ ଯାଇ ଚଲସି। ନାହେଲେ ତ କାନ୍ଦବା ମୁଇଁ ଆଡୁ ଗଲେ। ଇ ବୁଆ, ଇଟା ଟିକେ ମନେ ରଖିକି ଟିକେ ବୁଝେଇ ଦେବ, ନାଇଁ ଜାନି ବୋଲେ ଆଜି ଆମେ କହୁଛୁଁ, ଆର୍ ଗୁଟେ କଥା ବି କହୁଛୁଁ। ହଁ। ଆଚ୍ଛା, ଆମେ ସିଙ୍ଗଡ଼ା ବରା ଖାଇଲେ କାଣା ଆସି ମତେ ଟିକେ କହ। ଇଟା ପଛେ କହିବି, ଆର୍ ଗୁଟେ ପଦରେ ଆଉଛେ। ହଁ, କହ। ଆ ଚାଉମିନ ଖାଇଲେ ବିପଦ ହୋଇ। ଏ ଚାଉମିନ ଖାଇଲେ ବିପଦ ହୋଇ। ଆ ସିଙ୍ଗଡ଼ା ବରା ତ ଖାଇବ ନାହିଁ, ଚାଉମିନ ଖାଇଲେ ବିପଦ ହୋଇ। ସିଙ୍ଗଡ଼ା ବରା ତ ଖାଇବ ନାହିଁ, ଚାଉମିନ ଖାଇଲେ ବିପଦ ହୋଇ। ବାବୁ। ଶୁଣ ତ। ହଁ। ଆମର ନିନି ମା ଗୁଟେ ଆମର ଘରେ ଏଇ ଯେ ବୋଲ ଦୌଡ଼ିକି ହେଲାନ। ସେ ଛୁଆ ଚାଉମିନ ନାଇଁ ହେଲେ ନାଇଁ। ନାଇଁ, ନାଇଁ, ଦେଖ ତ, ସିଙ୍ଗଡ଼ା ବରା ଖାଇଲେ ଏସିଡିଟି, ଦେହ ଖରାପ ହେସି, ରୋଗ ବେମାର ଜନ୍ମ ହେସି। ହଁ, ହଁ। ଆର୍ ଚାଉମିନଟା ବିପଦ କାହିଁ ଲାଗି? ହଁ। ଇଟା ସୁଗାର, ଡାଇବେଟିସ୍, ଲିଭର ଖରାପ କରିକି କିଡନୀ ବି ଫେଲ ହେସି। ଇଏ ଆମ ନିନି ମା ସବୁଦିନେ ଖରାପ। ଇଟା ମିଠା କରିଛେ ବୋଲି ବେଶୀ ମାର୍କେଟ ମାନକେ ଖାଉଛନ୍। ଆଚ୍ଛା, ଆଚ୍ଛା। ଯେନ୍ ମାନେ ଦୁକାନୀ ଥିବେ ଆମକୁ ହୁଡ଼ବେ ବି ଇଟା ଯେନ୍ ଗୀତ ଗାଉଛନ୍। ନିନି ମା, ଆର୍ ଛୁଆକେ ଯେ ଆର୍ ଗୁଟେ, ଆରୁ ବି ଅଛେ, ଟିକେ ଗାଇମା। ଆର୍ ଚାଟ୍ ଚନା ଯେତେ ହୁଏ ବିକିରି। ଆଜ୍ଞା, ଚାଟ୍ ଚନା ଯେତେ ହୁଏ ବିକିରି। ଆଜ୍ଞା, ଏସବୁ ଖାଇଲେ ହେବ ବେମାରୀ। ଏସବୁ ଖାଇଲେ ହେବ ବେମାରୀ। ଏସବୁ ଖାଇଲେ ହେବ ବେମାରୀ। ଆର୍ ଚାଟ୍ ଚନା ଯେତେ ହୁଏ ବିକିରି, ଏସବୁ ଖାଇଲେ ହେବ ବେମାରୀ। ଖାଇଲେ ଭାରି, ଏସବୁ ଖାଇଲେ ହେବ ବେମାରୀ। ବାବୁ, ଆଜ୍ଞା। ଇଏ ଯେତ୍କି କଥା କହିଲୁ, ହଁ। ଧ୍ୟାନ ଦେଇକି ଟିକେ ରଖବ। ହଁ, ଆଜ୍ଞା। ମା ମାଉସୀ ମାନେ ସଭେ ଛୁଆ ପିଲା ମାନଙ୍କୁ ଟିକେ ବନ୍ଦ କରବ। ଘରକ ଗଲେ ମୁଇଁ ନିଶ୍ଚୟ ଏଇଟା। ନାଇଁ, ନାଇଁ, ହେଟା ନାଇଁ କରବ। ଇଟା ଯଦି ଖାଇବ, କାଁ ହେବା ଜାନିଛ? କାଁ ହେବା ଗୋ? ଆର୍ ଆସିବ ବେମାର ଦେହରେ ଆମର, ଦେହରେ ଆମର। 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 ବାବୁ, ଆଜ୍ଞା। ଆ ମୃତ୍ୟୁ ମୁଖେ ଯିମା ପଡ଼ି ହୋ ସୁଜନେ, ମୃତ୍ୟୁ ମୁଖେ ଯିମା ପଡ଼ି, ମୃତ୍ୟୁ ମୁଖେ ଯିମା ପଡ଼ି ହୋ ସୁଜନେ, ମୃତ୍ୟୁ ମୁଖେ ଯିମା ପଡ଼ି। ବାବୁ, ଆଜ୍ଞା। ଇ ଯେତ୍କି କଥା କହିଗଲୁ, ହଁ। ଇଟା ମନେ ରଖିକି ଟିକେ ଧ୍ୟାନ ରଖବ। ଆର୍ ଗୁଟେ ଏଭେ, ହଁ। ଆର୍ ଇଥିରୁ ସବୁଥିରୁ ଗୁଟେ ଶ୍ରେଷ୍ଠ ସାର ଆମର ସରକାର ସେଟା ପ୍ରଚାର କରୁଛନ୍। ସେଟା ଟିକେ କହିମା। ହଁ। ସବୁଠାରୁ ପୃଷ୍ଟି ସାର। ସବୁଠାରୁ ପୃଷ୍ଟି ସାର। ସବୁଠାରୁ ପୃଷ୍ଟି ସାର। ସବୁଠାରୁ ପୃଷ୍ଟି ସାର। ମାଣ୍ଡିଆ ଚାଷ ଗୋ। ଆରମ୍ଭ କର ଯେ। ମାଣ୍ଡିଆ ଚାଷକୁ ଆରମ୍ଭ କର ଯେ। ମଞ୍ଜି ଦେଉଛନ୍ତି ସରକାର ସୁଜନେ ହେ। ମଞ୍ଜି ଦେଉଛନ୍ତି ସରକାର ସୁଜନେ। କର୍ମୁ ବାବୁ, ଆଜ୍ଞା। ଆମର ମାଣ୍ଡିଆ ଚାଷ ଲାଗି। ଶୁଣ ଟିକେ। ହଁ। ଇ ଯେନ୍ ମାଣ୍ଡିଆ ବଏଲ, ହଁ। ଇ ମାଣ୍ଡିଆ ଖାଇଲେ ରାତିରେ ହଗା ଲାଗ୍ସି। ଓହୋ, ତୁମେ ବୁଝିଛ, ହଁ। ଯିଏ ଖାଇସି ମାଣ୍ଡିଆ ଯାଉ, ହଁ। ରାତି ଯାକ ହଗେଇ ନେଉ। ବେଶ, ବେଶ। ଇଟା ହଉଛେ ମୁଖ୍ୟ କଥା, ହଁ। ଯେ ସେଟା ହେନ୍ତି ନାଇଁ ଖିଆଯାଏ। ଆଜ୍ଞା, କେନ୍ତି ଖାଇମା? ସେଟା ଭଲ୍ ସଫା ଝାଡ଼ା ଯାଏସି ଖାଇଲେ। ହଁ। ଦେହରୁ ସଫା ଝାଡ଼ା ଗଲେ ଦେହରେ ରୋଗ ନାଇଁ ହୁଏ। ଆଚ୍ଛା, ଆଚ୍ଛା। ଆର୍ ଗୁଟେ କଥା, ଆଜ୍ଞା। ମାଣ୍ଡିଆ ଚାଷ ଆମର ପଶ୍ଚିମ ଓଡ଼ିଶାରେ, ହଁ। କୋରାପୁଟ, ମାଲକାନଗିରି, ଫୁଲବାଣୀ ସବୁ ଏରିଆରେ ହଉଥିଲା। ଏଇଟା ଜନଜାତି ମାନେ ଅଛନ୍। ହଁ, ହଁ। ଆମର ଅଞ୍ଚଳରେ ନାଇଁ, ଏଇଟା 30ଟା ଜିଲ୍ଲାରେ ସରକାର କହୁଛନ୍, ଏଇଟା ଚାଷ କର ଖାଅ ବୋଲିକି, ପୋଷଣ ଖାଦ୍ୟ ଅଛେ ବୋଲିକିରି। ଆଜ୍ଞା, ଆଜ୍ଞା। ତ ଇଟା ଚାଷ କଲେ ଲୁକ କେନ୍ତା ତିଆରି କରି ଖାଇବେ, ହେଟା ଟିକେ କହ ଗୋ। ହଁ, କହ ଗୋ, କହ ଗୋ। ତମେ ମାଇଝି ଜାତି, ତମରଟା କହ ଯେ ଶୁନବେ। ଏ ଆରିସା ମଣ୍ଡା ଚକୁଳି। ଆରିସା ମଣ୍ଡା ଚକୁଳି। ଆରିସା ମଣ୍ଡା ଚକୁଳି। ଆରିସା ମଣ୍ଡା ଚକୁଳି। ଅନେକ ପ୍ରକାରେ ରହିଛି। ରାଇଜକୁ ମୁଁ କହିଦେଲି ସୁଜନେ ହେ। ପୋଷଣ ଖାଦ୍ୟକୁ ମୁଁ କହିଦେଲି ସୁଜନେ ହେ। କର୍ମୁ ବାବା। ଆଜ୍ଞା। ଆମର୍ ମାମାକେ ଗଲେ କହେବ। ହଁ। ଆରସା, ମଣ୍ଡା, ଚକଲି। ହଁ। ଇ ତିନଟା ଆମେ ଟୁଣେ କହିଦେଲୁ। ହଁ। ଇଟା ଆହୁରି ଅନେକ ପ୍ରକାର ଅଛେ। ଆଚ୍ଛା। ଇଟା ବନେଇ ବୁନା କରି ଟିକେ ଖାଇବ। ଇଟା ଯଦି ଖାଇବ ବୋଲେ ତୁମର ପୁଅ ଝି ନାତି ନାତିନୀ ଇଟା ସୁଖେ ରହେବେ, ଭଲ୍ କରି ରହେବେ। ଯେ ସଭିଏ ଚାଷ ଯେନ୍ କରବେ, ହେଟା ଟିକେ କହ ଗୋ। ନିନି ମା, କେନ୍ତା କହୁଛ ବୋଲେ କରବୁ ଯେ ଛୁଆ ପିଲା ଆମେ ବି ଖାଇମା। ଏ, ଇ ଚାଷଟା ସଭେ କର୍ମା ନାଇଁ ବୋଇଲେ ହେବା, ନାହେଲେ ନାଇଁ। ହଁ ଗୋ। ଇ ବୁଆ। ମାଣ୍ଡିଆ ଚାଷ ଓଡ଼ିଶା। ମାଣ୍ଡିଆ ଚାଷ ଓଡ଼ିଶା। ମାଣ୍ଡିଆ ଚାଷ ଓଡ଼ିଶା। ମାଣ୍ଡିଆ ଚାଷ ଓଡ଼ିଶା। ସର୍ବେ ଚାଷ କର ମୁଖ୍ୟ ବେଉସା ଗୋ। କର ମୁଖ୍ୟ ବେଉସା ଗୋ। ଚାଷୀ ଭାଇଙ୍କର ମୁଖେ ହସା ସୁଜନେ। ଚାଷୀ ଭାଇଙ୍କର ମୁଖେ ହସା ସୁଜନେ। ବୋଇଲେ ଇ ମାଣ୍ଡିଆ ଚାଷ ସମସ୍ତେ କରିକରି ଆମେ ମୁଖ୍ୟ ବ୍ୟବସାୟ ରୂପରେ ଇଟା ଯଦି ତିଆରମା, ହଁ। ସମସ୍ତେ ଖାଇମା, ଲୋକ ନିରୋଗୀ ରହିବେ। ଆଜ୍ଞା। ଯେ ଆର୍ ଗୁଟେ କଥା, ଇ ପୋଷଣ ଖାଦ୍ୟ ଖାଇଲେ, ହଁ। କାଣା ହେସି ଜାନିଛ କାଇଁ ସେ ତ ଆର ପଦଟା? ଜାନି। କହ ତ ଟିକେ ହେଲେ ଶୁନମା। ଆର୍ ଜାଇ ଫୁଲରେ। ହଁ। ଜାଇ ଫୁଲରେ, ଜାଇ ଫୁଲ ଶୁଦ୍ଧ ପୋଷଣ ଖାଇବା। ଜାଇ, ଜାଇ ଫୁଲରେ, ଆହା, ଜାଇ ଫୁଲ ଶୁଦ୍ଧ ପୋଷଣ ଖାଇବା। ଦେହକୁ ନିରୋଗ ଆମେ ରଖିବା। ଦେହକୁ ନିରୋଗ ଆମେ ରଖିବା। ଦେହକୁ ନିରୋଗ ଆମେ ରଖିବା। ଦେହକୁ ନିରୋଗ ଆମେ ରଖିବା। ଜାଇ ଫୁଲରେ, ମଣି ଫୁଲରେ, ସୁଖେ ଦିନ କଟାଇବା। ସତେ ମଣି ଫୁଲ। ଆମର୍ ମା ମାଉସୀ ମାନେ ମନେ ରଖବେ, ଆମର୍ ଦିଦି ଯେନ୍ କହିଲେ ଯେ ଶୁଦ୍ଧ ପୋଷଣ ଖାଇଲେ ଆମେ ସୁସ୍ଥ ରହିମା, ହଁ। ଆର୍ ଆମର୍ ଦେହରୁ ରୋଗ ବେମାର ସବୁ ହଟିଯିବା। ହଁ, ହଁ, ହଁ। ଆର୍ ଗୁଟେ ପଦଟା ସେନେ ଗାଇମା। ହଁ। ଜାଇ ଫୁଲରେ, ଜାଇ ଫୁଲ, ସୁସ୍ଥ ଦେଶ ଏ ଭାରତ। ଆହା, ଜାଇ ଫୁଲ, ସୁସ୍ଥ ଦେଶ ଏ ଭାରତ। ଜାଇ ଫୁଲରେ। ଆହା, ଜାଇ ଫୁଲ, ସୁସ୍ଥ ଦେଶ ଏ ଭାରତ। ଜାଇ, ଜାଇ ଫୁଲରେ। ଆହା, ଜାଇ ଫୁଲ, ସୁସ୍ଥ ଦେଶ ଏ ଭାରତ। ଓଡ଼ିଆ ଆମର ଯେତେକ ଅଛ। ଓଡ଼ିଶା ଆମର ଯେ ଶଙ୍ଖ କ୍ଷେତ୍ର। ଓଡ଼ିଆ ଆମର ଯେତେକ କ୍ଷେତ୍ର। ଓଡ଼ିଶା ଆମର ଯେ ଶଙ୍ଖ କ୍ଷେତ୍ର। ଜାଇ ଫୁଲରେ, ମଳି ଫୁଲରେ, ଆମ ପିତା ଜଗନ୍ନାଥ। ବାବୁ, ଆଜ୍ଞା। ଇ ଯେତ୍କି ଯୋଜନା ଆମେ ଗାଇଲା, ହଁ। ସରକାର ଇଟା ଆମର୍ ଲାଗି କରିଛନ୍। ଆଜ୍ଞା। ଏ ଯେତେ ଯୋଜନା ସରକାର ସିନା। ଏ ଯେତେ ଯୋଜନା ସରକାର ସିନା। କରନ୍ତି ଆମ୍ଭର ପାଇଁ ହୋ ସୁଜନେ, କରନ୍ତି ଆମ୍ଭର ପାଇଁ। ଲାଗିବ। ସେ ଯୋଜନା ଯେବେ କାର୍ଯ୍ୟରେ ଲାଗିବ। ସେ ଯୋଜନା ଯେବେ କାର୍ଯ୍ୟରେ ଲାଗିବ। ସେ ଯୋଜନା ଯେବେ କାର୍ଯ୍ୟରେ ଲାଗିବ। ସର୍ବେ ଯିବା ସୁଖୀ ହୋଇ ହୋ ସୁଜନେ, ସର୍ବେ ଯିବା ସୁଖୀ ହୋଇ। ସର୍ବେ ଯିବା ସୁଖୀ ହୋଇ ହୋ ସୁଜନେ। ସର୍ବେ ଯିବା ସୁଖୀ ହୋଇ। କର୍ମୁ ବାବୁ। ଆଜ୍ଞା। ଆଜ୍ଞା, ଯାହା ଗାଇ ଗଲୁ ଆର୍ ଯାହା କହି ଗଲୁ, ଯାହା ଗାଇ ଗଲୁ, ଯାହା କହି ଗଲୁ। ଯାହା ଗାଇ ଗଲୁ ଆର୍ ଯାହା କହି ଗଲୁ। ଯାହା ଗାଇ ଗଲୁ, ଯାହା କହି ଗଲୁ। ମନେ ରଖିଥିବ ସବୁ ହୋ ସୁଜନେ, ମନେ ରଖିଥିବ ସବୁ। ମନେ ରଖିଥିଲେ ଆର୍ କାର୍ଯ୍ୟରେ ଲାଗିବ। ମନେ ରଖିଥିଲେ କାର୍ଯ୍ୟରେ ଲାଗିବ। ମନେ ରଖିଥିଲେ ଆର୍ କାର୍ଯ୍ୟରେ ଲାଗିବ। ମନେ ରଖିଥିଲେ କାର୍ଯ୍ୟରେ ଲାଗିବ। ରୋଗ ସରିଯିବ ସବୁ ଓ ସୁଜନେ, ସମାଧାନ ହେବ ସବୁ। ମୋ ନାମ କରୁଣା ଆର୍ ମନେ ରଖ ସିନା, ମୋ ନାମ କରୁଣା ମନେ ରଖ ସିନା। ମୋ ନାମ କରୁଣା ଆର୍ ମନେ ରଖ ସିନା। ମୋ ନାମ କରୁଣା ମନେ ରଖ ସିନା। ହରିଙ୍କର ଦୟା ସବୁ ହୋ ସୁଜନେ, ହରିଙ୍କର ଦୟା ସବୁ। ଜୟ ଜଗନ୍ନାଥ ସ୍ୱାମୀ କି ଜୟ, ମା ସମଲେଶ୍ୱରୀ କି।